ܕܪܣܐ ܕܐܕܝܘܡ ܝܘܡܐ ܕܥܪܘܒܬܐ 12 ܒ3 2021، ܡܠܦܬܐ ܕܠܫܢܐ ܕܝܡܐ. ܗܝܡܢܘܬܐ ܕܐܒܪܗܡ. ܘܐܝܣܚܩ ܓܘܪܘܣ ܠܗ ܘܗܘܐ ܠܗ ܫܒܪܐ، ܒܥܐ ܠܗ ܐܠܗܐ ܕܓܪܒ ܠܐܒܪܗܡ. ܐܡܝܪܗ ܐܠܗ: ܫܩܘܠ ܠܗ ܒܪܘܢܘܟ ܝܚܝܕܝܘܟ ܕܟܐ ܡܚܒܬ ܠܗ، ܡܩܪܒ ܠܗ ܩܬܝ ܐܝܟ ܚܕ ܕܒܚܐ ܡܘܩܕܐ. ܒܩܝܕܡܬܐ ܝܘܡܐ ܐܚܪܢܐ ܗܘܕܪܗ ܐܒܪܗܡ ܠܚܡܪܗ، ܡܘܛܥܢܗ ܩܝܣ̈ܐ، ܘܗܝܓܗ ܩܪܐ ܠܗ ܠܪ̈ܓܘܬܗ ܘܠܒܪܘܢܗ. ܗܠ ܠܐܟܐ ܘܒܣ ܛܝܘ. ܕܐܟܝ ܕܝܢ ܐܡܝܪ ܠܘܟܘܢ، ܩܪܝܬܘܢ ܠܗ ܘܟܬܒܝܬܘܢ ܠܗ ܕܐܟܝ ܗܡܫܐ ܡܫܕܪܝܬܘܢ ܠܗ. ܐܪܒܥܐ ܒܢܘܢ̈ܐ ܝܠܗܝ ܘܚܕ ܬܪܝ ܬܠܬܐ ܒܢܬ̈ܐ. ܐܢܝ ܠܐ ܝܠܗ ܒܩܪܝܐ ܘܒܟܬܒܐ ܘܡܫܕܘܪܐ. ܝܦܢ ܐܦ ܐܢܝ ܫܡܥܢ ܩܠܝ، ܚܙܚ ܗܘܠܗ ܒܝܠܦܐ ܐܢ ܠܐ ܝܠܗ ܒܝܠܦܐ. ܘܗܘܝܬܘܢ ܒܣܝܡ̈ܐ ܪܒܐ.